ປ່ອຍໃຫ້ AB ໃຊ້ຊີວິດສ່ວນໂຕແດ່ເຖາະ FC ກໍຢ່າໄປຫຍຸ້ງກັບຊີວິດເພິ່ນຫຼາຍ. ເປັນຈັ່ງໃດຄືວ່າຈັ່ງຊັ້ນ? ກາບສະຫວັດດີມິດໝໍແຄນ ແຟນໝໍລຳທີ່ຕິດຕາມຊ່ອງລຸງສັກມັກມ່ວນ ຊ່ອງແຫ່ງຂໍ້ມູນຂ່າວສານສາລະ ແລະ ຄວາມບັນເທີງ ບໍ່ວ່າໃນຕິກຕັອກ ຢູທູບ ແລະ ຊ່ອງ ແລະ ຢູ່ໃນເພຈ. ມື້ນີ້ວັນທີ 15 ມີນາຄົມ 2568 ກັບບັນຍາກາດອາກາດທ້ອງຟ້າຄຶ້ມໆ. ຊ່ວງນີ້ອາກາດເລີ່ມຮ້ອນຂຶ້ນ. ລຸງສັກເຫັນໂພສໂພສໜຶ່ງຂອງແອນ ອອລະດີ ເມື່ອໜຶ່ງວັນທີ່ຜ່ານມາ ທີ່ແອນ ອອລະດີເຂົ້າໄປໂພສໃນບ້ານຮັກ AB ບອກວ່າຊ່ອຍຢຸດສົ່ງຂໍ້ຄວາມອີ່ຫຍັງຕ່າງໆມາຫາແອນ ແລະ ພີ່ບອຍໄດ້ແລ້ວ. ພໍສັກທີກັບການວິເຄາະ ຄິດໄປເອງ ແລະ ການຢາກໃຫ້ທຳຕາມທີ່ຕ້ອງການ. ຕອນນີ້ເຮົາບໍ່ເປັນໂຕຂອງໂຕເອງກັນແລ້ວ. ເຂົ້າໃຈວ່າເປັນຫ່ວງ, ແຕ່ຂໍໃຫ້ຮັກ ແລະ ໂຟກັສໃນສິ່ງທີ່ເຮົາເປັນ, ຕົວຕົນທີ່ເຮົາເປັນເຖາະ, ຂໍຮ້ອງ. ອີ່ຫຍັງນັກໜາ, ຖ້າມັນກຳນົດ ແລະ ຂັດຂີດຊີວິດຂອງຄົນອື່ນໄດ້ຂະໜາດນັ້ນ, ຊ່ອຍຂີດໃຫ້ມັນເປັນໄປຕາມທຳມະດາທຳມະຊາດຂອງມັນດ້ວຍເຖີຄ່ະ. ໜູ ແລະ ພີ່ບອຍ ຢຸດສະຫຼຸບຢາກໃຫ້ຮັກກັນ ຫຼື ອີ່ຫຍັງ ເປັນປະເດັນເປັນເລື່ອງລາວເກີດຂຶ້ນມາອີກແລ້ວພີ່ນ້ອງ. ມັນບໍ່ແມ່ນເພິ່ງເກີດທີ່ FC ເຂົ້າໄປກ້າວລ່ວງໃນຊີວິດຂອງແອນບອຍ. ບັນຫາອຸປະສັກຕ່າງໆ ມັນຜ່ານມາຕັ້ງແຕ່ຍັງບໍ່ໄດ້ແຕ່ງງານກັນ. ກໍຊິມີ FC ກຸ່ມໜຶ່ງພະຍາຍາມຢາກໃຫ້ບອຍເປັນຈັ່ງຊັ້ນຈັ່ງຊີ້, ຢາກໃຫ້ແອນເປັນຈັ່ງຊັ້ນຈັ່ງຊີ້ ຫຼືເວົ້າຄຳໜຶ່ງກໍໄປແຕ່ງເພິ່ນນັ້ນລະພີ່ນ້ອງ. ຈົນຕອນນີ້ຄອບຄົວແອນບອຍກໍມີຄວາມສຸກດີ, ເຫັນເພິ່ນໄປນຳກັນ ຢູ່ນຳກັນຢ່າງມີຄວາມສຸກ. ແຕ່ເຖິງກະນັ້ນກໍຕາມ, ກໍຍັງມີເລື່ອງແບບນີ້ຕາມມາ, ປະເພດແຕ່ງຢາກໃຫ້ເປັນຈັ່ງຊັ້ນຈັ່ງຊີ້. ການທີ່ເຮົາເສບຄວາມບັນເທີງ ໃຫ້ເບິ່ງທີ່ຜົນງານເພິ່ນດີກວ່າຊິເຂົ້າໄປກ້າວລ່ວງໃນຊີວິດສ່ວນໂຕຂອງເພິ່ນ. ຊຶ່ງຕອນນີ້ເພິ່ນກໍມີຄວາມສຸກດີ, ມີຄອບຄົວທີ່ສົມບູນ, ການງານຄິວງານບໍ່ເຄີຍຂາດ. ຂີດເສັ້ນລະຫວ່າງການເປັນ FC ກັບການເຂົ້າໄປກ້າວລ່ວງເລື່ອງສ່ວນໂຕຂອງເພິ່ນ. ຮັກສິນລະປິນ, ຮັກແອນບອຍຈິງ, ກໍຄວນຮູ້ວ່າເຮົາຊິຢູ່ໝ່ອງໃດ, ບໍ່ວ່າໄປຫຍຸ້ງກັບເພິ່ນໄປເສຍທຸກເລື່ອງ. ສິນລະປິນ ຫຼື ຄົນທຳມະດາ ກໍມີບາງຈຸດທີ່ເປັນເຊຟໂຊນ, ຢາກມີຊີວິດຄືຄົນປົກກະຕິທົ່ວໄປ. ທີ່ແອນອອກມາໂພສແບບນີ້ ກໍຄືຊິທົນບໍ່ໄຫວຈິງໆ ພີ່ນ້ອງ. ເອົາເປັນກຳລັງໃຈໃຫ້ແອນບອຍ ແລະ FC ທີ່ຍັງບໍ່ຮູ້ວ່າຕົວເອງຊິຢູ່ຈຸດໃດ, ເສບແຄ່ຜົນງານຊື່ໆ ຫຼື ເຂົ້າໄປກ້າວລ່ວງໃນຊີວິດຂອງເພິ່ນ. ອັນນີ້ກໍຕ້ອງຄິດດີໆ ແລະ ໃຫ້ເພິ່ນມີຄວາມເປັນສ່ວນໂຕແດ່. ຢ່າລືມວ່າສິນລະປິນກໍຄືຄົນມະນຸດທຳມະດານັ້ນລະພີ່ນ້ອງ. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ, ກົດໄລ, ກົດແຊ ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.